ເລີຍ. ຖ້າເຮົາທຳຄວາມສຶກສາໃຫ້ມັນຮູ້ຕາມຄວາມເປັນຈິງເດີ, ຄຳວ່າທຳນີ້ຄືຄວາມຈິງ, ຄວາມຈິງຂອງການກະທຳຂອງໝູ່ສັດທັງຫຼາຍ, ກະທຳດີກໍຕ້ອງໄດ້ຮັບຜົນດີ, ກະທຳເລວກໍຕ້ອງໄດ້ຮັບຜົນເລວນີ້ເອງ. ມັນບໍ່ໄດ້ເລືອກຊົນຊັ້ນວັນນະ, ມັນບໍ່ໄດ້ເລືອກແມ້ກະທັ່ງສັດເດຍລະສານເດ້, ຄຳວ່າທຳ. ສັດທັງເບິດເລີຍ ທີ່ພະພຸດທະເຈົ້າເວົ້າ, ສັບພະສັດທັງຫຼາຍນະ, ບໍ່ວ່າຄົນ, ບໍ່ວ່າສັດເດຍລະສານອັນອື່ນ, ເຕົ່າ, ໝູ, ໝາ, ກວາງ, ເກ້ງ, ນົກ, ເທວະດາ, ອິນ, ພົມທັງຫຼາຍ, ສັດທັງເບິດ. ຖ້າເຮົາ ພຸດທະແປວ່າຮູ້, ທຳມະແປວ່າຄືຄວາມຈິງ. ຖ້າເຮົາແຕກສານໃນໂຕນີ້ແລ້ວນະ, ເລື່ອງການກະທຳຕ່າງໆ ສ່ວນມາກບາດນີ້ ຖ້າເຮົາແຕກສານແລ້ວວ່າ ການກະທຳທີ່ເກີດກໍ່ຂຶ້ນຈາກຄວາມຄິດ, ຄົນເຮົາຊິພູດຕາມຄວາມຄິດ, ທຳຕາມຄວາມຄິດ, ໃນຄວາມຄິດນັ້ນຍ່ອມມີສັນຍາ, ອາລົມ, ຄວາມຊົງຈຳ, ຄວາມຮູ້ສຶກທີ່ຢາກໃຫ້ໄດ້ ແລະກໍຢາກໃຫ້ເປັນ. ແຕ່ວ່າໃນຄວາມຢາກໄດ້ ແລະ ຢາກເປັນ, ຖ້າເປັນໄປ ມີການບຽດບຽນ, ລັງແກ, ຂົ່ມເຫງ, ທຳຮ້າຍໃຫ້ຜູ້ອື່ນເສຍຊີວິດ ແລະ ຊັບສິນ, ນີ້ ການກະທຳອັນນີ້ກໍສົ່ງຜົນໄປໃຫ້ເກີດໃນອະບາຍະພົບ, ອະບາຍະພູມ. ນີ້ຄືຜົນຂອງການກະທຳອັນເກີດຈາກຈິດເຈດຕະນາ, ກາຍ ແລະ ວາຈາກະທຳຕໍ່ໄປນັ້ນເອງ. ຖ້າການກະທຳອັນເກີດຈາກຈິດເຈດຕະນາໃນການຊິທຳບຸນ ເພື່ອທຳໃຫ້ເກີດຄວາມສະຫງົບພາຍໃນຕົວເອງ ຫຼື ຄວາມສະຫງົບພາຍໃນສິ່ງແວດລ້ອມ, ສິ່ງລອບຂ້າງ, ມວນຊົນ, ເອີ້ນບຸນ. ບຸນຄືຄວາມສະຫງົບ, ມັນມີທັງນອກ ແລະ ໃນນັ້ນເອງ. ຕ້ອງການຢາກໃຫ້ທານ ຫຼື ຊ່ວຍເຫຼືອບຸກຄົນຜູ້ອື່ນໃຫ້ອີ່ມ, ໄມ່ໃຫ້ເດືອດຮ້ອນ, ໃຫ້ມີທີ່ຢູ່ອາໄສ, ໃຫ້ມີເສື້ອຜ້າໃສ່, ທີ່ທຳກິນ ໃຫ້ເຂົາ, ກໍບໍ່ຈຳເປັນຕ້ອງໄປຄິດເລື່ອງປຸ້ນຈີ້ຂ້າໃດໆທັງສິ້ນ. ບຸນ ການກະທຳ ຈຳແນກແຈກໝູ່ສັດທັງຫຼາຍໃຫ້ເປັນໄປຕ່າງໆນານາສາລະພັດ, ລ້ວນແລ້ວຈະເກີດຂຶ້ນຈາກການກະທຳຂອງຕົວເອງເດີ. ຊິໄປເປັນເປດ ສັດນະລົກ, ເປັນໝາ, ໝູ, ເປັດ, ໄກ່, ເຕົ່າ, ປາ, ງົວ, ຄວາຍ, ລ້ວນແລ້ວແຕ່ເກີດຈາກການກະທຳຂອງຕົນ. ນີ້ຄືທຳມະ, ນີ້ຄືຄວາມຈິງ, ບໍ່ໄດ້ກ່ຽວກັບຊາດສາສະໜາໃດທັງສິ້ນ. ເປັນທຳລ້ວນໆ, ເປັນຄວາມຈິງລ້ວນໆ ອັນເກີດຈາກການກະທຳ ແລະ ຄວາມສະເໝີພາກຂອງໝູ່ສັດທັງຫຼາຍ ໂດຍທາດ ໂດຍກາຍ ກໍຄືມີທາດສີ່ເໝືອນກັນ, ເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍ, ນີ້ສະເໝີກັນເບິດເລີຍ. ບໍ່ວ່າຊິໄປເກີດໂດຍສູງສັກດິນາພຽງໃດກໍຊ່າງ, ສຸດທ້າຍແກ່ເຈັບຕາຍ. ບໍ່ວ່າຈະເກີດເປັນໂດຍຄົນລວຍຫຼືຄົນຈົນ, ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ. ເດຍລະສານເກີດແລ້ວແກ່ເຈັບຕາຍ. ນີ້ຄືທຳ. ນັ້ນແຫຼະ ຈັ່ງວ່າໃຫ້ພວກເຮົາທຳຄວາມໃຫ້ມັນຮູ້ແຈ້ງທຳມະຊາດ, ຮູ້ແຈ້ງຄວາມຈິງ. ເມື່ອຮູ້ແຈ້ງແລ້ວ ການຄິດ, ການພູດ, ການທຳ ມັນກໍເປັນໄປດ້ວຍຄວາມໄມ່ບຽດບຽນທຳລາຍ. ນີ້ຄືການຮັກສາສິນໄປໃນໂຕ. ເປັນທຳມະຊາດອັນໜຶ່ງທີ່ເຮົາເຮັດແລ້ວ ໄມ່ໄດ້ເຮົາຮ້ອນ ໄມ່ໄດ້ກັງວົນ ບໍ່ໄດ້ກົວບຸກຄົນອື່ນໆຈະມາທຳຮ້າຍ ແລະ ທຳລາຍເຮົາ. ມັນປາສະຈາກຄວາມຄິດນຶກໃນຄວາມຫວາດລະແວງ. ຖ້າຄົນທຳຮ້າຍ ແລະ ບຽດບຽນເດ້ ມີແຕ່ຄວາມລະແວງ, ມີແຕ່ຄວາມລະມັດລະວັງ, ມີແຕ່ການວາງແຜນເພື່ອຊິເອົາຕົວລອດ, ມີແຕ່ການຊິກ່າວຕູໃສ່ຮ້າຍຜູ້ອື່ນ, ໂຍນຄວາມຜິດ, ຄິດໄປເລື້ອຍ ແບບນີ້. ແລະ ຄຳວ່າທຳມະນີ້ບໍ່ໄດ້ແຍກວ່າສັດເດຍລະສານ ຫຼື ມະນຸດ ຫຼື ອະມະນຸດ ອັນເປັນພູດຜີປີສາດ ເປດ ເທວະດາກໍຊ່າງ, ກະທຳສິ່ງໃດຍ່ອມໄດ້ຮັບຜົນຂອງການກະທຳນັ້ນໆສືບໄປ. ນີ້ຄຳວ່າກຳຄືເຮົາສ້າງເອງ. ກຳແປວ່າເຮົາສ້າງເອງເດ້, ບໍ່ໄດ້ແມ່ນວ່າມີສິ່ງສັກສິດ ຫຼື ຜູ້ມີອຳນາດທີ່ດົນບັນດານໃຫ້ເຮົາທຸກຍາກ, ລ່ຳລວຍ, ຂາຂາດ, ພິການ, ຫູໜວກຕາບອດ ຂີ້ເຫຼົ້າເມົາຢາ ຕິດຢາ ຫຼືເປັນໄປຕ່າງໆນານາ ບໍ່ມີຜູ້ໃດດົນບັນດານເດ້. ເກີດຈາກການກະທຳແຫ່ງຕົນ ນັ້ນແຫຼະ ເກີດຈາກການກະທຳຂອງເຈົ້າຂອງເອງ. ຖ້າເຮົາຮູ້ແຈ້ງ ນີ້ຮຽກວ່າພຸດທະ ທຳຄືຄວາມຈິງ ຮູ້ແຈ້ງຕາມຄວາມເປັນຈິງອັນນີ້. ການໃຊ້ຊີວິດຂອງເຮົາເອງ ເຮົາຮູ້ແລ້ວວ່າທຸກຢ່າງເກີດຈາກການກະທຳຂອງເຮົາເອງ ເຮົາກໍຫຼີກລ່ຽງຫຼົບຫຼີກໄດ້ ແລ້ວກໍຮູ້ຈັກວ່າທັງຫຼາຍເຫຼົ່ານີ້ກໍເກີດຈາກຄວາມຄິດນີ້. ກ່ອນຊິການກະທຳສິ່ງໃດເປັນໄປຕາມອາລົມ. ຄົນທີ່ຢູ່ເບື້ອງຫຼັງເບື້ອງເລິກຈິງໆ ຄືສັນຍາອາລົມແຫ່ງຄວາມຮູ້ສຶກທີ່ມັນຈົດຈຳເອົາໄວ້ ຄືອາລົມນັ້ນເອງ ພໍໃຈ ແລະ ໄມ່ພໍໃຈນີ້. ໃນຄວາມພໍໃຈ ແລະ ໄມ່ພໍໃຈ ຕາ ຫູ ຈະມູກ ລີ້ນ ກາຍ ເຫັນຮູບ ລົດ ກິ່ນ ສຽງ ກະທົບກັນ ສຳຜັດ ຮູ້ສຶກນັ້ນນີ້ ຄວາມຄິດຄິດໄປເດ້ບາດນີ້. ໃນຄວາມຄິດນັ້ນຊິເປັນໄປເພື່ອການບຽດບຽນທຳລາຍ ຫຼື ອະໄພ ຫຼືຊິໄປໃນທາງການກະທຳຄວາມດີ ນີ້ຂຶ້ນຢູ່ກັບການຈິດເຈດຕະນານີ້. ຖ້າເຮົາຮູ້ແລ້ວວ່າຄວາມຄິດນີ້ແຫຼະເປັນໂຕຕົ້ນເຫດ ເປັນໂຕກໍ່ເຫດ ເຮັດໃຫ້ເຮົາກະທຳໄປຕ່າງໆນານາສາລະພັດ ຊຶ່ງສັນຍາອາລົມແຫ່ງຄວາມຮູ້ສຶກມັນມີຢູ່ແລ້ວພາຍໃນໃຈເຮົາເອງ. ເຮົາຮູ້ຢູ່ແລ້ວວ່າຖ້າເຮົາບໍ່ວາງກຳ ບໍ່ສິ້ນກຳ ສິ້ນຄິດ ຖ້າເຮົາບໍ່ຢຸດຄວາມຄິດນີ້ໄດ້ ການກະທຳໃນກາຍ ແລະ ວາຈາຕ້ອງເປັນໄປແນ່ນອນ. ຖ້າເຮົາຮູ້ຄັກດີແລ້ວ ເຮົາກໍພະຍາຍາມຄວບຄຸມຄວາມຄິດເຈົ້າຂອງຕົວະ. ຖ້າຊິພູດເຖິງເລື່ອງການທຳບຸນຫຼືບາບ ຫຼືການກະທຳກຳອັນເປັນບຸນກຸສົນ ການກະທຳກຳອັນເປັນບາບອະກຸສົນ ບໍ່ໄດ້ເລືອກສັດເດຍລະສານ ຫຼືມະນຸດ ບໍ່ໄດ້ເລືອກເທວະດາອິນພົມເດ້. ບາບສະເໝີກັນ ບຸນສະເໝີກັນ ຖ້າທຳບຸນແລະບາບແລ້ວກໍດີ. ຢ່າງຖ້າເວົ້າເລື່ອງອະດີດນິທານຈັ່ງຊີ້ ສະໄໝການຄັ້ງໜຶ່ງ ພະນັນທະເຮົານີ້ ພະນັນທະອັນເປັນນ້ອງພະພຸດທະເຈົ້າ ພະໂຄດົມເຮົາຄັກໆ ເກີດເປັນເຕົ່າໃຫຍ່. ມີໃນສະໄໝການພະພຸດທະເຈົ້າອົງໃດອົງໜຶ່ງ ຕ້ອງການຂ້າມແມ່ນ້ຳ ຕ້ອງການຂ້າມນ້ຳ ແຕ່ວ່າເຕົ່າໃຫຍ່ນີ້ຂໍບຸນກຸສົນກັບຂ້ານ້ອຍແດ່. ຂ້ານ້ອຍເກີດມາເປັນສັດເດຍລະສານ ເພາະຄວາມບໍ່ຮູ້ເທົ່າ ເພາະຄວາມຫຼົງໄຫຼເມົາມັນໃນຊີວິດ ແຕ່ວ່ານີ້ຂໍປ່ຽນຊີວິດໃໝ່ໄດ້ບໍ່ນີ້? ກໍເລີຍນິມົນພະພຸດທະເຈົ້າອົງໜຶ່ງຂຶ້ນຂີ່ຫຼັງ ພາຂ້າມແມ່ນ້ຳ. ຫຼັງຈາກນັ້ນມາ 31 ກັບ ພະນັນທະບໍ່ເຄີຍຕົກຕ່ຳເລີຍ ຈົນມາເຖິງສຸດທ້າຍ ເກີດເປັນນ້ອງຂອງພຸດທະເຈົ້າເຮົານີ້ແຫຼະ ພະນັນທະ ນັ້ນແຫຼະ. ສັດເດຍລະສານ ຕອນເປັນເຕົ່າແມ່ນບໍ່? ແຕ່ວ່າການກະທຳຂອງເຂົາ ອັນເກີດຈາກຄວາມຄິດຂອງເຂົາເອງ ເຫັນບໍ່? ຂໍບຸນກຸສົນ ຂໍໄດ້ໄປເກີດໃນພົບພູມທີ່ດີ ຂໍໄດ້ພົບພະພຸດທະເຈົ້າອົງໃດອົງໜຶ່ງໃນພາຍພາກໜ້າ. ສັດເດຍລະສານມັນກໍຍັງປ່ຽນໄດ້. ມັນທຳກຳດີແມ່ນບໍ່? ຜົນມັນກໍຕ້ອງຮັບດີ. ໃນຊາດນີ້ກໍເປັນພະນັນທະນັ້ນເອງເນາະ. ຈັ່ງຊັ້ນແລ້ວ ເຍອະແຍະເດ້. ນີ້ເວົ້າປຽບທຽບສັດເດຍລະສານເລີຍລະ. ພວກເຮົາເປັນຄົນຢູ່ນີ້ກໍຄິດເອົາເລີຍ. ຄ້າງຄາວ 500 ຟັງພະທຳວັດສວດມົນຍາມມະແລງ ກ່ອນຊິອອກ ຍາມມະແລງກ່ອນຊິອອກໄປຫາກິນນັ້ນ ເພິ່ນອາດຈະທຳວັດ 3 ໂມງເຄິ່ງ 4 ໂມງ ກໍແລ້ວແຕ່ເພິ່ນນັ້ນແຫຼະ. ມັນຊິຈົດຈຳເອົາຄຳທີ່ເພິ່ນສວດອະຕິດຕະປະລິຍາຍະສູດນີ້ແຫຼະນະ ສວດເອົາກ່ຽວກັບອາຍະຕະນະ 12 ຊຸມື້ ຊຸມື້ມັນກໍເກີດຄວາມຈຳໄດ້. ນີ້ຄ້າງຄາວເດ້ນີ້ ອີເກຍ ຈຳໄດ້. ມື້ໜຶ່ງເກີດຄວາມເພີດເພີນໄປ ປ່ອຍຈິດເພີນໄປນີ້ ກັບສຽງສວດມົນນັ້ນເອງ. ແຕ່ແມ່ນພວກເຮົາກໍອິນໄປກັບເພງນັ້ນແຫຼະ. ເພງເສົ້າກໍໄຫ້ໄປນຳ ເພງຖືກໃຈ ທາງສະໜຸກສະໜານກໍຍິ້ມໄປນຳ ຈິນຕະນາການວາດພາບໄປນຳ. ແຕ່ຄ້າງຄາວເຫຼົ່ານັ້ນກໍເພີດເພີນຈິນຕະນາການເໝືອນກັນນັ້ນແຫຼະ. ປ່ອຍຕີນອອກຈາກຝາຜະໜັງຖ້ຳ ຕົກລົງຫົວຊົນກັບພື້ນຫີນນັ້ນນະ ຕາຍເບິດ. ຈິດສຸດທ້າຍຂອງເຂົາທີ່ເພີນໃນສຽງສວດມົນໄປເກີດເປັນເທວະດາຊັ້ນດາວະດຶງນະ ໄປຈັ່ງຊັ້ນເລີຍ. ມີເດຍລະສານໄດ້ເຮັດ. ເຮົາເປັນຄົນແທ້ໆ ຊິບໍ່ອາຍເດຍລະສານບໍ່? ໂຄສະກະເທບພະບຸດຄືໃຜ? ໝາຄັກໆເດ້ນັ້ນ. ໝາ ໂຄສະກະເທບພະບຸດນັ້ນ. ວລາພະປັດເຈກມາບິນທະບາດ ພໍແຕ່ເຫັນພະປັດເຈກມາປຶບ ເຂົ້າໄປທຳຄວາມເຄົາລົບກ່ອນ ເຮັດຫົວງອກໆ ແກວ່ງຫາງໃສ່ດິກໆ ແລ້ວກໍແລ່ນອອກໜ້າ ພະມາແລ້ວ ພະມາແລ້ວ ໄປເຫົ່າເຮືອນຫຼັງນັ້ນເຮືອນຫຼັງນີ້ ເຫົ່າຂຶ້ນຫອນຂຶ້ນ ແບບນີ້ເປັນສັນຍະລັກວ່າພະມາບິນທະບາດແລ້ວ ນັ້ນແຫຼະ ເຮັດຢູ່ຈັ່ງຊັ້ນ 3-4 ເດືອນ ຈົນວ່າພະປັດເຈກວ່າ ລາລະ ຊິໄປຈຳພັນສາພູເຂົາຄັນທະມາດ. ໝາຕົວນັ້ນ ມັນຄິດຮອດພະປັດເຈກ ມັນກໍເກີດນັ້ນແຫຼະ ຫົວອົກແຕກຕາຍ ດ້ວຍຄວາມເຄົາລົບນັບຖື ແລະ ຄິດເຖິງ ກໍໄປເກີດໃນສະຫວັນຊັ້ນດາວດຶງອີກ ແລ້ວກໍກັບມາເກີດໃນຊາດນີ້ອີກເດ້ ໂຄສະກະ ຈຶ່ງເອີ້ນວ່າຜູ້ມີຊື່ສຽງ ໂຄສະກະ ກໍໄດ້ມາເຈີພະພຸດທະເຈົ້າອົງນີ້ ແລ້ວກໍຄິດເອົາຕົວະ ສາມເດຍລະສານ ສີ່ເດຍລະສານແລ້ວເດ້ ທີ່ເວົ້າມານີ້ ພວກເຮົາມັນບໍ່ແມ່ນເດຍລະສານເດ້ ມັນກໍຄິດເອົາຕົວະ ມີຈິດສຳນຶກ ສະຕິນັ້ນແຫຼະ ຈິດສຳນຶກກໍເລີຍປຽບທຽບຄວາມຜິດຄວາມຖືກ ຊອບຊົ່ວດີຕົວະ ນັ້ນແຫຼະ ຈັ່ງວ່າຄຳວ່າກຳນີ້ຍຸຕິທຳທີ່ສຸດ ເພາະມັນເກີດຈາກການກະທຳແຫ່ງຕົນ. ຜູ້ໃດທຳບ່ອຍໆ ທຳມາກໆ ຊ້ຳໆຊາກໆ ເກີດກາຍເປັນຄວາມເຄີຍຊິນ ເປັນອຸປະນິໄສວາສະໜາ. ຖ້າທຳໄປໃນທາງບຸນກຸສົນ ກໍເປັນອຸປະນິໄສວາສະໜາທາງບຸນ ກໍນຳຕົນເອງພົ້ນອອກຈາກທຸກ ຈາກການວຽນວ່າຍຕາຍເກີດໄປໄດ້. ຜູ້ໃດທຳໃນຄວາມຊົ່ວຊ້າເລວຊາມ ໃນການບຽດບຽນໃຫ້ຄົນອື່ນເສຍຊີວິດ ແລະ ຊັບສິນ ເດືອດຮ້ອນຢູ່ເລີຍ ກໍນັ້ນແຫຼະ ອຸປະນິໄສວາສະໜາ ເຂົ້າໄປສູ່ອະບາຍຍະພູມ ອະບາຍຍະພົບ. ນັ້ນແຫຼະ ຈັ່ງວ່າ ຄຳວ່າທຳມະ ທຳມະນີ້ ບໍ່ໄດ້ແບ່ງແຍກເດຍລະສານ ຫຼື ມະນຸດ ສະເໝີກັນໝົດ ສາມາດທຳບຸນໄດ້ເໝືອນກັນ ທຳບາບໄດ້ເໝືອນກັນ. ສັດທຳບາບກໍເປັນບາບຄືກັນເດ້. ນີ້ເວົ້າເລື່ອງສັດທຳບຸນ ມັນເກີດຂຶ້ນຈາກຕົວໃດ? ເກີດຂຶ້ນຈາກຕົວຄິດຂອງເຮົາເອງເດ້. ນັ້ນແຫຼະ ຮັບເອົາສະເພາະສິ່ງທີ່ມັນດີເອົາ. ວ່າຊັ້ນວ່າ ຢ່າໄປສົນທະນາກັບຄົນພານເດີ ໃຫ້ຄົບນັກປາດບັນດິດ. ຢ່າໄປຟັງສຽງອັນເກີດຈາກການນິນທາເດີ. ເປັນຫຍັງຫູພະພຸດທະເຈົ້າຄືຍາວ? ເປັນຫຍັງຫູເພິ່ນຄືຂະຫຍັບປັດໄດ້ຄືຫູຊ້າງຫູມ້າ? ນັ້ນແຫຼະ ເພາະວ່າເພິ່ນຮັບຟັງເອົາແຕ່ສິ່ງດີໆ ແນວບໍ່ດີເພິ່ນບໍ່ໄປຮັບຟັງເອົາ. ຫູເພິ່ນກໍຍາວໆ ແລ້ວກໍສາມາດພັດໄດ້ຄືຫູງົວຫູຄວາຍນີ້ເດ້ ສາມາດໄລ່ມະແລງໄດ້ເດ້. ຈັ່ງຊັ້ນແລ້ວ ຫູ ເວົ້າເລື່ອງຫູກໍດີ ອັນນັ້ນຈຶ່ງວ່າມັນສຳຄັນຢູ່ເດ້ ໃນການຟັງ. ຈັ່ງວ່າເຮົາຫາຟັງເອົາສະເພາະສິ່ງທີ່ເພິ່ນສອນໂດຍຄວາມຈິງ ສອນທຳມະ. ອັນຄວາມບໍ່ຈິງ ສອນໃຫ້ເຊື່ອເລີກງາມຍາມດີ ສອນໃຫ້ບູຊາ ແລະ ບວງສວງ ສະເດາະເຄາະແກ້ ຫຼື ດູດົງດູດວງຕ່າງໆ ແລ້ວກໍໄປເພິ່ງພາສິ່ງສັກສິດອັນອື່ນ ອັນບໍ່ແມ່ນແນວທາງການປະຕິບັດຂອງມະນຸດ ຢ່າໄປສົນໃຈນະ. ໄປເພິ່ງພາສິ່ງສັກສິດ ໃຫ້ພະສະເດາະເຄາະອັນນັ້ນ ຈັ່ງຊິເຊົາ ບໍ່ແມ່ນນະ. ຕ້ອງຟັງທຳມະປະເພດນີ້ ປະເພດເອົາຄວາມຈິງມາເວົ້າໂລດນະ. ປະເພດຫຼອກລວງເດ້ ຂາຍຂອງກັນ ປະເພດວ່າດູດວງ ສະເດາະເຄາະ ພຸດທາພິເສກ ປະເພດຂາຍຂອງພວກນັ້ນ ຫຼືເຮັດຫຼຽນຕ່າງໆຂາຍ ລຸ້ນນັ້ນລຸ້ນນີ້ ລຸ້ນເໜືອດວງ ລຸ້ນລາບ ລຸ້ນຫຍັງກະຊ່າງເຖາະ ເຊົາ. ບໍ່ມີສິ່ງໃດຊ່ອຍໃຫ້ເຮົາຫຼຸດພົ້ນຈາກຄວາມທຸກໄດ້ນະ. ຕົວເຮົາເອງ ເພິ່ງຕົນເອງຕາມຄວາມເປັນຈິງ ຈຶ່ງຮຽກວ່າເພິ່ງຕົນ ແລະ ເພິ່ງທຳ ນຳຕົນພົ້ນອອກຈາກທຸກໄດ້. ບໍ່ມີສິ່ງໃດດົນບັນດານ ບໍ່ມີຈັກຢ່າງ. ພະພຸດທະເຈົ້າ ຖ້າດົນບັນດານໄດ້ ພວກເຮົາບໍ່ທຸກດອກ ບໍ່ທຸກຈັກຄົນ ບໍ່ມີຄົນເຈັບ ຄົນປວດ ຄົນປ່ວຍ ບໍ່ມີຜູ້ໃດທຸກ ບໍ່ມີຜູ້ໃດຕາຍແນ່. ແຕ່ວ່າເພິ່ນກໍບໍ່ອາດສາມາດໜີທຳມະຊາດໂດຍທຳຂອງເພິ່ນເອງໄດ້. ເພິ່ນກໍເກີດມາແລ້ວກໍແກ່ເຈັບຕາຍເໝືອນກັນ. ເພິ່ນຄົ້ນພໍ້ຄວາມຈິງ ເພາະສິ່ງນີ້ມີ ສິ່ງນີ້ຈຶ່ງມີ ນັ້ນ. ເພາະມີການຄິດເລວກໍເລີຍພູດເລວ ແລະ ທຳເລວ. ຖ້າມີການຄິດດີ ດີຈຶ່ງທຳດີ ເພາະວ່າມັນມີສິ່ງນີ້ ທັງດີ ແລະ ເລວນັ້ນ ເກີດຈາກຄວາມຄິດເຫັນ ເກີດຈາກການກະທຳຂອງຕົນເອງ. ນັ້ນແຫຼະ ແລ້ວເພິ່ນຈຶ່ງເຫັນສຸດທ້າຍວ່າ ສັດທັງຫຼາຍເກີດມາເທົ່າໃດກໍຕາຍເທົ່ານັ້ນ ແລ້ວເຮົາຊິໜີພົ້ນຄວາມຕາຍໄປແນວໃດ? ແລ້ວເພິ່ນກໍຮູ້ສັນຍາອາລົມໃຫ້ຄວາມຮູ້ສຶກ ຄວາມຊົງຈຳທີ່ສະສົມໄວ້ມາຫຼາຍອະດີດຕະຊາດ ນັບການບໍ່ໄດ້. ເຮັດຈັ່ງໃດເຮົາຊິຢຸດສັນຍາໄດ້? ກໍຮູ້ວ່າຈິດນີ້ແປວ່າຜູ້ຮູ້ ຜູ້ຮູ້ກັບຈິດຄືສິ່ງດຽວກັນ. ຮູ້ກັບຮູ້ບໍ່ຕ່າງກັນດອກ ໃຜກໍດີ ມັນກໍຮູ້ເໝືອນກັນແຫຼະ ແຕ່ວ່າມັນຄວບຄຸມຄວາມຄິດຂອງເຈົ້າຂອງ. ເອົາໄປເຮັດຕາມອຳເພີອາລົມໃຈຂອງເຈົ້າຂອງບໍ່ໄດ້. ພຸດທະເຈົ້າຈຶ່ງພະຍາຍາມຄວບຄຸມຄວາມຄິດ ບໍ່ໃຫ້ມັນຄິດປຸງແຕ່ງໄປໃນຄວາມໄດ້ດີມີເປັນຕ່າງໆ ນັ້ນແຫຼະ. ເພິ່ນກໍຄວບຄຸມຄວາມຄິດຂອງເພິ່ນເອງ ເພື່ອບໍ່ໃຫ້ປຸງແຕ່ງໄປ. ນາຍຊ່າງຜູ້ສ້າງເຮືອນກໍຄວາມຄິດຂອງເຮົາເອງ ຈັກບໍ່ລະ? ເຮືອນກໍຄືຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ. ອັນນີ້ເບິ່ງ ກູຊິບໍ່ໃຫ້ມັນເກີດຄວາມພໍໃຈ ແລະ ບໍ່ພໍໃຈ ໃຫ້ມັນຢູ່ໃນສັງຂາລຸເປກຂາ ໃຫ້ມັນຢູ່ໃນອຸເບກຂາ. ນີ້ ເລີຍພະຍາຍາມຄວບຄຸມຄວາມຄິດເຈົ້າຂອງນະ. ເມື່ອຄວບຄຸມຢູ່ແລ້ວ ມັນກໍບໍ່ມີຜູ້ໃດໄປສ້າງເຮືອນສ້າງບ້ານ ສ້າງເຮືອນຫຍັງ ເຮືອນກາຍເຈົ້າຂອງເອງນີ້ແຫຼະ ເຮືອນເກີດເຮືອນກາຍນີ້ແຫຼະ. ຈຶ່ງມີວິທີການໃຫ້ພວກເຮົາຝຶກເອົາໃນອານາປານະສະຕິ ຄືຮູ້ລົມຫາຍໃຈເຂົ້າອອກ. ຄົນທີ່ຝຶກຮູ້ລົມຫາຍໃຈເຂົ້າອອກໃນຕົນເອງ ມັນກໍຊິເປັນຂອງມັນເອງ ເຮົາກໍຊິຮູ້ໂດຍໂຕເຮົາເອງດອກ. ນີ້ກໍອາໄສຄຳແນະນຳຈາກພໍ່ແມ່ຄູອາຈານ ຈາກຄູ ຈາກອາຈານ ຈາກສຳນັກ ຈາກພະໄຕປິດົກ ພວກນີ້ແຫຼະ. ພວກເຮົາຕ້ອງຂົນຂວາຍ ແລະ ດີ້ນລົນທຳເອົາເອງເດ້. ບຸນເຮົາກໍທຳມາເອງ ບາບເຮົາກໍທຳມາເອງ. ບໍ່ມີສິ່ງສັກສິດ ບໍ່ມີພະເຈົ້າສ້າງອີ່ຫຍັງເກີດຂຶ້ນ. ນັ້ນແຫຼະ ຈັ່ງວ່າໂລກນີ້ກໍກຳເນີດຂຶ້ນມາເອງ. ພວກເຮົາກໍກຳເນີດຂຶ້ນມາໂດຍຕັນຫາອຸປາທານແຫ່ງຕົນເອງ ບໍ່ມີຜູ້ໃດສາບແຊ່ງ. ຖ້າຄົນມັນສາບແຊ່ງກັນໄດ້ ມັນກໍຕາຍເບິດແລ້ວປານນີ້. ຖ້າຄົນມັນອວຍພອນໃຫ້ກັນລ່ຳລວຍໄດ້ ກໍບໍ່ມີຜູ້ໃດທຸກຈັກຄົນອີກ ເພາະຜູ້ໃດກໍໄດ້ພອນດີໆເບິດ. ຜູ້ໃດກໍສາບແຊ່ງເປັນອີກ. ຖ້າມັນໄດ້ການຂໍ ໂລກນີ້ບໍ່ມີໃຜທຸກເດ້. ຖ້າຄົນຂໍ ມັນຂໍເປັນເບິດທຸກຄົນ ແມ້ກະທັ່ງສັດເດຍລະສານມັນກໍຂໍເປັນ. ຈັ່ງວ່າໃຫ້ເຫັນຕາມຄວາມເປັນຈິງແບບນີ້. ພຸດທະທຳ ພຸດທະແປວ່າຮູ້ ຕາມຄວາມເປັນຈິງຄືທຳ ໃຫ້ຮູ້ຄວາມເປັນຈິງ. ທຸກສິ່ງທຸກຢ່າງເກີດຂຶ້ນຈາກການກະທຳຂອງເຮົາ. ເຮົາຊິເກີດຕໍ່ໄປ ກໍການກະທຳຂອງເຮົາພາເກີດຕໍ່ໄປ. ຖ້າເຮົາຊິຢຸດເກີດ ກໍການກະທຳຂອງເຮົາພາຢຸດທຳແຫຼະ. ເອົາລະ ພໍ.